ဒီဝိန္ဒာကြာကြာကားတခုပြောအောင်ပါကျွန်တော်တို့ခလင်းကတပ်ပုံနဲ့ဆက်တဲ့နေကိစ္စလေးပေါ်မှာအဲလက်ရစ်ချလို့ရေးတဲ့တတ္တတန်ခိတ်တို့သမုန်ကြီးတန်ခိတ်တို့တတ္တမစ္စရီတို့ဘယ်လိုလဲဘယ်ပိုင်းတော့ဥမုန်ကြီးရဲ့တတ္တမစ္စရီကျန်နေပါတော့အဲ့ဒါတွေပါလေကိုလူတွေလို့သို့ပြီးတော့နေလို့တနည်းအားလုံးကမိတ်ဆွေမောင်သေးမောင်လာလာနဲ့ တော့သူ့ဒီမှာရှိပါလေခဏတော့ငါးပါမယ်ဆိုပြီးတော့တတ္တမစ္စရိကျန်ရလာတယ်ဗျရတော့သာတော့မစ္စရိကျန်ကြီးလိုက်တယ်ဆိုပြီးမှတတ္တဟောတန်ခိတ်မလို့တော့ပါပဲဒီထက်လည်းအခုပြည့်စုံအောင်ပါပါလေပါတော့ဒီထက်မှဒီဥစ္စာကြီးခြင်းအပြင်ကျွန်တော်တို့ကဘာမှမကြည့်ရမှာလုံးကျွန်တော်လူချင်းတဲ့ဥစ္စာစနစ်လူချင်တာကဒီထက်ပါတဲ့တန်ပေါက်ကလေးတွေကိုအသုံးပြုပြီးသွားတဲ့အပြင်ကျွန်တော်တို့အတူအခေါက်
ဒီကတော့နောက်ထပ်ပြီးတော့သံပေါက်ကလေးတွေလင်္ကာလေးနဲ့လောက်ရမလဲဆိုတဲ့ဥစ္စာကိုကျွန်တော်တို့ချိန်ဆပုံပဲဆက်တော့เนาะဟုတ်ပါဘူးတော့ဒီနေရာမှာကျွန်တော်ဟိုတနေ့ကလည်းကျွန်တော်ဒါစိတ်ကူးကြည့်ပါတယ်ဘာသာစပြီးတော့ကျွန်တော်တို့တွားရမလဲဆိုတော့ပထမဥစ္စာဆိုရတာကြာတော့မုန်ကြီးမှာဖြစ်ဖြစ်ပုံနေစာလုံးကြီးမှာဖြစ်ဖြစ်ဒီကာကြီးခတ်ခွေးအစအဆုံးကိုရေးထားတဲ့အခါမှာပုံနေ
ก็ลูกนี่งาลูกนี่งากูมาที่อยู่อีบิบิโลเอ้ออีบิโลยาละละวะเลลูเอ้อตุละออกกะถาตาหะนากูละลาจีอะเอ้อดิโลข่อยจับบิโลอะตังไลเนี่ยจ้าวยีไล่ดอนอกขากูเบลูอยู่ชิอูมะเลซะดอเตียวซากะดิฉะตั้วเลเสียลุเดือดกว่ากะจีคะกวยกะเนกะจี ไอ้ดิโลบีอองตะลุงจีสู่ไปแล้วก็มาเว้ยตูก็ดิโลสู้ตั้วจิอะเพียงดีกายิขะกูสู้ดับบีซาลุเมียนดีหาบีอองสู้ดับบีซะรอไอ้เดมาแล้วตัดตัดนี่มีตัดนี่ก็เลยไปคลีก็ตุกุตุตำมันไม่ดีได้บ่ตัวกะจีขะจ้ะรอลีๆเนี่ยขะกูดิโลละตัดตั้วบีไอ้ดิโลเนี่ยตัดไปแล้วเนี่ยก็ ยีเรนี่ตะคาตะคาเราตื่นแล้วกะตะนี่ก็บอกละติเจ็ดซวยนี่ณเจ็ดซวยนี่ตรงเจ็ดซวยนี่ซะทะเพตุสะลงเนี่ยตัวยีดับไปแล้วปี้ตัวแล้วไอ้อะเส้นปี้แล้วกะตะยะเตยอ่ะหอกะปี้ไปแล้วตะยะเตยอ่ะไอ้ตะยะเตยเนี่ยอาคาจ้ะแล้วกะตะยะแล้วยีเปียกะลากะอะตะยะอะตะยะก็ไม่รู้นี่แหละอีตะยะไม่รู้นี่แหละอูตะยะไม่รู้นี่แหละดาดิยีเปียไปแล้ว ยีเปียไปแล้วยีเปียอะไรตุกอตันถั่วได้อ่ะเอ้อเดี๋ยวมาแล้วเว้ยเจนเราก็ญาติขาไปมาเลเจ้าก็ผิดแต่อตันชาก็ผิดแต่อตันตั้วก็ผิดแต่อตันป้าดูรู้เว้ยไอ้นี่ตะยะมากูแล้วเว้ยตุกอตันเนี่ยกูปี้ตาอ่ะเปะเลยเนาะครับอ่ะตะยะมาก็ปี้ตาหลูแล้วบ่เสียอ่ะตัวอาชีพไอ้นี่เอ้อไอ้นี่ตะยะมาปี้ตาไปแล้วมาตะกาดีปี้ตาได้ตะยะเนี่ยอ่ะดิ ပြင်းနေကျွန်တော်တို့ပေါင်းတော့မယ်ဆိုတော့အတရားလည်းပေါင်းတော့မယ်ဆိုတော့ခလေးတွေတတ်ထားတာကကကြီးဟုတ်ကဲ့မင်းတို့ကကြီးလို့ဆိုတော့ပထမဘယ်အတန်ထွက်တဲ့ကထွက်တယ်အဲ့ဒီကအဲ့ဒီအတန်ဟာအမှန်ပဲကကြီးဆိုရင်ကပဲကငယ်ဆိုရင်ကပဲပထမမီးထွက်လာတဲ့အတန်ဟာသူ့ရဲ့အတရားပဲ ဆိုပြီးတော့အဲ့ဒီမှာရေးစမ်းကာကြီးရေးတော့ဖလိုက်တော့ကာကြီးကကိုရှေ့တုန်းကတင်လို့ပေါ့လေဟုတ်ကဲ့အဲ့ဒီဥစ္စာတင်းသွားပြီးတော့အာအီဦးအေအဲအောလို့ကိုမတွားသေးမီဟုတ်ကဲ့အဲ့ဒီထဲမှာကျွန်တော်တို့ကဘာဖြတ်လို့တည်းရမလို့ဟောဒီမှာကြီးမင်းတို့မြင်ရတဲ့အတိုင်းပဲငါလုံးဒီငါလုံးဒီရှိတယ်ဒီဟာကအာဇောက်ကဖြစ်တဲ့အတန်ဖြစ်လို့ငါလုံးဒီတွေ့ထားတာ ဒီကဘယ်ကဖြစ်တဲ့အတန်ဖြစ်လို့ငါလုံးကြီးတွေ့ထားတယ်သူကဘယ်ကဖြစ်တဲ့အတန်မင်းတို့အခုဆိုးနေတာဒီအတိုင်းပဲဟုတ်ကဲ့သူတို့ကတက်နေပြီနော်ဘယ်ကတက်ဆိုတော့ပြီးအောင်လို့ဆိုးနေပြီဟုတ်ကဲ့ပြီးအောင်ဆိုးနေတော့လည်းပဲဒါကရှာလိမ့်ပြီဆိုရတယ်ဒီအဥစ္စာကအာဇောက်ကထိုးရတယ်မသိဘူးလို့ဒီကြကျွန်တော်တို့ကနားလည်အောင်ခွဲပြလိုက်ပြီခွဲပြလိုက်တော့ကဒီမှာဒီရှိတဲ့အထက်ကဝက်က
ကြာကြနာသူတတ်သွားပြီးတော့မှာရှေ့ကိုတခါဆက်ပြန်တော့ပါဘာတခါကျွန်တော်တို့တွားရမလဲဆိုတော့ကျွန်တော်တစ်ချက်ခုနကပြောတော့လေစကားတော့မှာဒီစိတ်ကူးလို့ကြည့်တာကကျွန်တော်တို့မှာကြောင်းမှာနေပြီးတော့သင်တဲ့အခါကျတော့ပတ်တော့နဲ့ညကိုရေးချလိုက်တဲ့အခါဆရာကပညာလို့ဖတ်ရတယ်ကွယ်လို့ဆိုတော့ ဆရာကပညာလို့ဖတ်ရမယ်ဆိုလို့ကျွန်တော်တို့လိုက်ဖတ်တယ်ဖတ်အကြောင်းပညာလို့ဖတ်ရတယ်ဆရာရဲလို့ကျွန်တော်တို့စောရကမတက်မိခဲ့ပါဘူးသိလဲမသိခဲ့ပါဘူးဒီတော့အခုသိရတဲ့ကညာကိုညာကြီးဟာညာနှလုံးဆင့်ထားတဲ့သဘောမျိုးလို့ဆိုတော့ဒါဖြင့်ညာအရှက်ကပဲလို့လဲညာရိုးရိုးကပဲလို့လဲဆိုတော့ညာကလေးပါအဲ့ခရာဥလို့ပဲခြေတံကလေးအောက်ကဘဝရှိတာတစ်ခုပဲရှိပါတယ်ဆိုတော့ ဆင်းစားကြည့်မိတယ်ကြိုကာကြီးခါခွေပြီးဆုံးတဲ့သုံးလုံးတရားရဲ့ဖြင့်ညာကလေးနဲ့ပဲသင်ရကောင်းမလားကျတော့နောက်ဆုံးကျတော့အဖြေထွက်လာတဲ့ဆရာကျွန်တော်ညာမိတော့ကတော့ညာကလေးနဲ့သင်လို့မရဘူးဟုတ်ကဲ့ညာကြီးနဲ့ပဲသင်ရမှာပဲဟုတ်ကဲ့ပါရှေးလုံးကပုံကိုယ်တွေလည်းသူတို့ချိန်ဆကြည့်မှာပေါ့ဟုတ်ကဲ့ဒါဒီညာကလေးနဲ့သင်လို့မရလို့ညာကြီးနဲ့သင်ထားကြတာပေါ့ဟုတ်ကဲ့အဲ
ตัวนี้เนี่ยคาจรญาเส้นเนาะก็นอกก็ อัตถกณียะเลยเว้ยคาวยหาออกกะเป็นเนียเว้ยก้างไงอโปก็เนียเว้ยซะดิเป็นดิรู้ลุบตัวได้อาคามางะจะรอเป็นเนรู้เนี่ยจรเนาะงะจะไอ้ลุงอ่ะตุ๊เมบ่เลยไม่สิงตุ๊บ่เลยอะเต็มคามตุ๊อ่ะเลยตุ๊นี้ล่ะกูครับป่ะถ้ามาซะเลยบอกเลยไม่อยากตุ๊น้าชุบตัวเลยครับป่ะพี่รออลุ่งเนี่ยสิ้นๆๆๆตั้วจะได้อาคามางะจี้อัตถกณียะเลยเว้ยคาวยหาออกกะเป็นเนียเว้ยก้างไงอโปก็เนียเว้ยซะดิเป็นดิรู้ลุบตัวได้อาคามางะจะรอเป
ดีปัญญาโหတော့နောက်တစ်ဆင့်တက်တဲ့ဒုတိယအတ္တမှာအဆင့်တက်ပြီးတော့မှတစ်ဆင့်တက်မှာသင်သေးတယ်ဟုတ်ပါမသင်သေးတဲ့အတ္တမှာသင်ထားရင်လည်းပဲဒါပို့ပြီးတော့ရှုပ်ထွေးပြီးတော့နေရာမကျဖြစ်မှာဟုတ်ပါအဲ့ဒါကတော့ကျွန်တော်တို့သင်ကြည့်ပြီးတော့သေချာတိုင်းမဆိုးနေပြီးတော့ကြည့်ရမှာပဲလူလာပါပဲเนาะဟုတ်ပါဒီထက်မှာကျွန်တော်တို့ကရှေ့ကနေပြီးတော့ ตั้งပြီးတော့ထုတ်ထားဖို့ကပါလဲဆိုတော့ဟာထိုးတဲ့အလုံးဟာဘယ်နှလုံးရှိတယ်ဟုတ်ကတစ်ချက်ဆွဲတာကဘယ်နှလုံးနှစ်ချက်ဆွဲတာဘယ်နှလုံးသုံးချက်ဆွဲတာဘယ်နှလုံးတတန်နဲ့ထွက်တာကဘယ်နှလုံးနှစ်တန်ထွက်တာဘယ်နှလုံးပုံစံထွက်တာကဘယ်နှလုံးပြီးတော့ဒီထက်မှာအလုံးပတ်ဆင့်ဆင့်လိုက်တဲ့အခါမှာမဆင့်မင်းနဲ့ဆင့်တဲ့သဘောရောက်ရင်းနေအလုံးဆင့်တဲ့အခါရင်းနေဟုတ်ကဲ့အပါပမာ
ถ้าอย่างงั้นเนี่ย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 
Yellow Mampando Dantulanga, General Lu Longa, my General Ludi, Lama, Tonga, and Bioja Lamado, Yellow Aman Pato at Lamabe. Pali Miajaroga, Yellow Aman Padole Amame, Mamma Pai,
Pali mana masih u? Masih. Eh, akhirnya tu, anak begini ni sudah matu hatu demiu piang pun akan dia mau begini birak u. Okay, dah hau dia hau dia. Eh, ini lo, ini lo, amam padu atang sudah usaha. Piang mana piang? Dua kali atau nejir sahaja. Nejir, no? Eh, hari ni piang jangan sama. Eh, lung ni, beli lung ni, beli piang. Okay. Kau ni usaha u. Tama kau ni ngah, kau ni, aku mah kau ni ngah, jangan biar tua le. ตะปังสู่ว่าล่ะครับอะยินน่ะอุละกะเมิงน่ะถ้าลุบออกไปที่ตะปังสู่တော့เบลุตะปังแลหรือสู่တော့ตะปังถั่วถ่าอารมณ์เหมือนจะลุบขี้เลยสู่เพียงกูลุบขี้ครับครับไอ้นี่กูลุบอ่ะอุปมาก็ดีถามอีกเนี่ยกูล่ะเบลุบเบลุบสู่ครับครับเบลุบครับครับตะตันตะตันเนี่ยถั่วเนี่ยตะตันเนี่ยถั่วเออตะตันเนี่ยถั่วได้ဥษาก็ง่ะเปียครับครับเนี่ยครับครับเอองะ นาบิ่รอมายะหอกะละวะตะฮะอะกูลุอยู่บาดนี้หอกะครับเอ้าละกูลุงมาตะปันถั่วไล่ต่อว่าตัวอ่ะดีไอ้ไฉนเนี่ยเจนเราก็คลี้โหน้าแหละอุบมาตะปันถั่วถ่ากูลุงอะมาสู่ว่าละครับโหก้าวไปไม่ก้าวไปเนาะไม่ติดรู้อ่ะไอ้ตะปันถั่วถ่ากูลุงเนี่ยเจนเราก็ตําบอกคลี้ลุไล่อ่ะก้าวนี่มั้ยรู้เท่เนี่ย ก็ก้าวหน้าบ่ล่ะอุปมาสว่าတော့อุละกะเมิงเจนเนาะပြောပြပါตะตันถั่วจะ3ลงဆိုတော့ဥက္ကဟာ၄ကိုလည်းပဲဒါဥက္ကမှာအကြံညာပေးဦးပမာအားဖြင့်ခလေးနားလဲခွန်းကကိုးလုံးကဟုတ်ပြီတပန်နဲ့ထွက်သွားတယ်ကိုးလုံးဖြစ်တယ်ဒီတော့တန်ပေါက်ခလေးနဲ့ငါညမရလဝပပဟာကိုးလုံးတပန်သုံးဆိုလိုက်တင်းရင်လို့လေဟုတ်ကဲ့လူလူရင်တော့ဒီဥစ္စာတွေကတန်ပေါက်ကိုးလုံးပါ အဲ့ဒါလေးလို့မှတ်စုဖြစ်လို့ရှိရင်ခွန်းကငါ3တန်လွဲ့3တန်လွဲ့၄တန်လွဲ့တည်အဲ့လိုဖြစ်သွားအမှားရလူတွေကပါဟုတ်ကဲ့အမှားအဲ့ဒီတော့ဥလမင်းကပြင်ပြလာမှာဘယ်လိုသဘောရအောင်ကောင်းပါတယ်ခင်ဗျာဒါကလေးတွေအတွက်ဆိုတော့စိတ်ထဲမှာအစွန်းမြဲလွယ်အောင်သူတို့ဆူနေကြဖြစ်တဲ့လင်္ကာလေးတွေတန်ပေါက်ကလေးတွေနဲ့ဆိုတော့စိတ်ထဲမှာပုံပြီးတော့ဆွေးမြဲမှတ်မိပါတယ်ရေးရမှာလည်း
ตีท้ายเนี่ยน่ะยีตัวเองดีลิงกาเนี่ยอย่าล่ะๆเป็นลูกเป็นลูกซ้อซ้อมมาเป็นอมันจะได้ก็เดี๋ยวตาเนี่ยตําบักก็ล่ะลูยินตุ้มกูล่ะเปล่าถ่าล่ะว่าซะไปแล้วเสียเอาเดี๋ยวลูก็เล็ดถัดเตียนตัวกันเลยอ่ะตีชาจะน่ะเตียนตัวเองเนาะถ้าเล็ดกูยีนี่ล่ะบ่เสียไปลูกๆไม่อยากบ่อูครับแล้วกูตีนี่ล่ะบ่อืมเออเสียก็ไม่ว่าตีเว้ยล่ะ เออเดี๋ยวถ้าแท้ๆเจนเราน่ะตันด้วยสุบาตรงตันด้วยดีอ่ะลิงาเยี้ยกูเลยตลอดแค่ตู้อลุงเนี่ยเยี้ยตัวเองตะคลีอ่ะยุติอ่ะน้าแต่มันไม่ถูกทีแรกอ่ะไอ้เราไปรู้ลงมาแล้วส่วนเนี่ยเฮ้ยโหเป็ดกระดิ่งลงเลยจนเดี๋ยวจะดีลุ้นได้เลยเสียตะเนี่ยจนเราไม่ละกันลงมาเปล่าหลูก็โหดิตู้โลไอ้อกุลุงเดี๋ยวตาโหได้ ดิตําบอกตัวละก็เออมั่งกูไม่ใช่ไม่ผิดรู้เลยสุยเนาะลุกออกมาบ่เลยครับๆเออมรู้รู้น่ะตัวเนี่ยตัวอลุติงบ่ย้ายแล้วเว้ยเป็นบ่มาตําบอกสัตว์เนาะบ่รู้บ่อู้ชายโอเคตะคาเดียนดิตําบอกเปลี่ยนชี้ย่าได้กูอ่ะไปเน็ตถ้าพ่นพี่แล้วโอเคตะคาเดียนเออเอ้อล่ะห่มมาชี้ตะเดียนพี่ตัวเออแล้วชี้เนี่ยบ่เลสล่ะลูกตัวดิอกุลุงกูชอบพี่แล้วเตชาซะมาแล้วเสียรุ่นเนี่ยลูกอ่ะตัวหาตัวตินนะเป้ตัวได้บ่บ่ เจ้าลูกมาเนี่ยโกลุเนี่ยเซลลีลุเนี่ยโกลุเนี่ยตะลุเนี่ยเอากะไอ้ดิรู้สิเด้เดี๋ยวถ้าก็ตะตันตั้วถ้าก็โกลุ2ตันตั้วถ้าก็เซลลีลุเอากะ3ตั้วถ้าก็โกลุ4ตันตั้วถ้าก็ตะลุเนี่ยรู้สิล่ะบ่เอากะสิเด้เอ้อล่ะโกลุไล่ไปพี่สุดๆไล่ไปแล้วลิงาเยนี่มั้ยสิเซลลีลุจะละไปแล้วบ่อ่ะสิเอากะสิเด้ตะลุเนี่ยเนาะเออเอาล่ะเจ้าลูกมาอะยังน้องอ่ะซะท่าจะละโหล่ะเอ้อลากาจาดิโห ไอ้ยาชีดิลากาซะบะมาลุอลุวินจ่อปยาดาลุปลิดตุบาลุวินลงจ่อเอ่อจันทร์วายีละก็เบเนยะตําหมอดิ30เดียตัดต่อตรุอ่ะนาเลยทีเนี่ยเปียโอเคเออโหเผยบัวเลยละ29จ่อละวินตาเลยอ่ะ30เยละหมอตรุอ่ะตบอจ่าละกูครับบะมาละก็တော့30อะเมียซุ29น่ะ30ละชีกูครับไอ้เลยเพิ่นละတော့ลูกยีลูกเดียวลูกอ่ะว้าเมนูอ่ะแลดิอุษาลีก็หม่าๆท้าอุมาไว้สุดแล้ว
ဟုတ်ကဲ့ဟုတ်ကဲ့တမုံကြီးကတော်တော်ပြီသူကဟုတ်ကဲ့ဟာသူကငါ့ဟာသူကြာပါလာရမှာကာကြီးကပြီးကြာပြီးမှသူကလာဟုတ်ကဲ့အဲ့ဒီလို့ဥစ္စာလေးတွေကတော့တမုံကြီးတွေလူတွေဆိုရင်လည်းလုံးကြလုံးရမှာပေါ့ဗျာနော်ဟုတ်ကဲ့ဟာသူကပြောတော့လာပြောရတယ်တမုံကြီးကတော်တော်ပြီသူကဟုတ်ကဲ့ဟာသူကငါ့ဟာသူကြာပါလာရမှာကာကြီးကပြီးကြာပြီးမှသူကလာဟုတ်ကဲ့အဲ့ဒီလို့ဥစ္စာလေးတွေကတော့တမုံက
ตุลาตะเมอะดิโลเนี่ยเลิกเนี่ยก้าวเนี่ยก้าวมาแล้วคุณน่ะโอเคอู้ก็มาเปลี่ยนเปลี่ยนเลยเฮ้ตะตันเนี่ยถ่าหาเปียเปียวมั้ยหรอหันงาตะตันเนี่ยถั่วตะกว่ามากว่าตะตันเนี่ยถั่วตะกว่ายากว่าตะตันเนี่ยถั่วตะกว่าลากว่าตะตันเนี่ยถั่วตะกว่าลากว่าตะตันเนี่ยถั่วตะกว่าปิ๊ดวะปะฮะอะถูกป่ะ เอ้ยอะหมาตาถ้าเพียงกะก็ซะพี่แล้วอะที่มิ้นเนี่ยอายะล่ะบ่เสียงากะไอ้ตะตันถั่วกูปะไล่ชิงอาเพียงนตันถั่วเนี่ยซาลงบ่เนี่ยบ่หลุ่ยสิแล้วกว่าสุดะสกทาถั่วตูลุ่ยนี่คลีนี่ซินซาเลยดาก็ได้เนี่ยว่าเลยเนาะโหญาไปดิรู้ตูรู้เปียวแล้วตัวดาก็รอดิจ้าก็รอเทนลาแล้วเดี๋ยวจ๋าเลยกะ กายขาวยนี่บริยะตอบไปแล้วตะตันถั่วแต่อุษาติโลนตันถั่วแต่อุษาติโลตึกไปแล้วอาจารย์น่ะไม่ทุจักบ่ถูกล่ะไม่ทุบ่ไม่ทุบ่ดิอุษาเนี่ยตึกไปแล้วอี้ไม่จี้ละบ่ถูกล่ะโลดาก็ดอกมาแล้วสิรอยีนี้มาดอกชนิดติจะฉิละอ๋อดาก็ดอกเตชาจะน่ะปะมาเว้ยยีนี้มายีนี้มายีตอบไปแล้วเนาะตะคาดิอลุนี่สิ้นปะถูกล่ะสิ้นน่ะคายีนี้ อันนี้ชินน่ะคายีนี้สุดาก็เลยเว้ยตะคาได้น่ะตีนไม่ออกตัวอาจารย์นอกตะเสร็จแตกๆอาจารย์จะมาเตียนมาบ่เว้ยดีน่ะมาตีนไม่ผิดบ่ตรุดาได้ท้าบ่ล่ะเสียเลยตรุดาโลดิซ้อๆก็จรเอาอาชีพคันได้ยีดออํามันผัดดออตันสุดแล้วองค์ษาน่ะสะสั่นโลเอ้อล่ะนี่ก็จรเอ้อชินซ่าจะบ่อู้สุคะนี่โอเคอีจรเราสกาเปล่าได้คํามา ညီမစာမှာစကားပြောတာကတမျိုးဟုတ်ကဲ့စာရေးတာကတမျိုးရဲ့လို့ရေးပုံရေးဒီတမျိုးကွဲတာရှိပါဟုတ်ကဲ့ဥပမာကျွန်တော်တို့စကားနဲ့ပြောမယ်ဆိုရင်ကျွန်တော်စာအုပ်ကိုဖတ်တယ်ဟာဝေစာနဲ့ရေးမယ်ဆိုရင်ကျွန်တော်ဒီစာအုပ်ကိုဖတ်ပြီဟင်းပြီးတော့ရေးပုံရေးဒီကတမျိုးပြောပုံပြောနေတဲ့တမျိုးဆိုတော့အခုခေတ်မှာစာရေးတဲ့အခါမှာရောနှောပြီးတော့ပြောစကားတွေထည့်ပြီးတော့အသုံးမှားနေတာဒီစာရှိပါလ
Sagabio Lucille, Sagabio Ganso, Eleven, Taya, Yosagago, Yosagan in a ye, Sabita, Kadapacha, Biro, Sinatiapi, you know, Bukoman, Emma. Emma Nangoma, Kamia, D. Jaha, Kataka, Juno, D. Singhamia, the Akubule, Kesaha, Juno, Naming Lee Dama, not down Jalo, Tru, Amava, Tolikhi, Lunijawavi,
lunedì ma per lunedì sono ciò dell'inza mia ma ieri tu le ho salute ma ieri sai ieri mio mu bene sagabio le ni mio gu sale ma te ieri già no dare ma cavo da cinte le do ghita mia io di a cacciato da cinte ma le ve ieri le sale ha da cinza ne ma du sagabio le ho usato sciavo da tanto e ballo piene era le emla mamma le di usa le ve tu ne le tu tombi lo tu sagabio le saga a time ho bene ieri ne a ieri ne tagaleve malue bukumi a tozzi anime nago yoni yawa tajole lugai sai si ampirava hoga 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 yoda bime yida uma subiro shigaro yedi gu tija tayava hoga ubama tugaro kondabe sule zagamua sana yime sui tuga muga kondabe di sapi the lusa zagama de muga hoga the chuniarima วัตถุรูปารูปมาสกาပြောတဲ့အခါဆိုလို့ရှိရင်ဖြင့်စကားနဲ့တူအောင်ပြန်လာပြောတဲ့နေရာမှာတော့ဓာတ်ရဲ့သုံးနေပါတယ်ဟုတ်ကဲ့အမျိုးအခွင့်လို့ရမှာပါဟုတ်ကဲ့အခုမှာမိန်ကုန်းများပြောတဲ့အခါဒီမိန်ကုန်းကိုပြန်ပြီးကူးယူဖို့ပြတဲ့အခါမျိုးဆိုရင်လည်းဒါပြောရမှာပါဟုတ်ကဲ့အဲ့ဒါလွတ်တဲ့အခါမိန်ကုန်းဟောပြောတဲ့အချက်ဒီမှာဆိုရင်လည်းဒီစကားသုံးရမှာပါသို့တော်လည်းကျန်းကြီးကြံကြိုင်အနေ
ไอ้ล่ะอะไรยี้จิบาเลยเอ้ามันน่ะยี้จิบาเลยเอ้ามันน่ะดำมุชิบาเลยเดี๋ยวจ๋าแล้วเว้ยอ่าอาเชิงมีคําแม่งๆเลยปิ๊บเปลี่ยนไปแล้วเดี๋ยวจ๋าต้งตัวมาตัวก็จ้องเลยมาတော့กาตัวอ่ะเนี่ยตัวตู่ท้องตาอันใดไม่ตัวยี้นี่จะบาเลยบ่รู้แล้วซะสามมุบ่มาอุบมาเว้ยสัวတော့ว่าจรเราเอ้เดี๋ยวจ๋าจรเราเดี๋ยวจ๋าลงไม่ตับ ပြောပေမယ်လို့စာမုပ်မမေးတဲ့မိကိုကျွန်တော်ထုတ်အလုပ်ကိုမလုပ်တတ်ပါဆိုတာသူတို့ရေးရမှာပဲဟုတ်ပါကျွန်တော်ဒီအီလုပ်ကိုလုံးမတတ်ပါလို့ဆိုလာတော့စာမုပ်ဝက်စစ်တယ်လို့အမှန်ပေးမယ်လို့မဟုတ်ဘူးထင်တယ်ဟုတ်ပါတယ်ခင်ဗျာကျွန်တော်တို့ကြားသိရသလောက်ကတော့ဒီစာမုပ်ဝက်ဖြေတဲ့နေရာမှာကိုចောင်းသားတွေတော်တော်များများဟာစာနဲ့ပတ်သက်တဲ့အကြောင်းအရာကိုတော်တော်ကျဉ်းကျဉ်းလေ့လာပြီးသိနေ
ကျွန်တော်တို့ကြောင်းများမှာဒါပြင်ကျွန်တော်တို့ငယ်ငယ်တုန်းကတင်ရလားစတဲ့တော့မယ်လို့ဆိုရင်စတဲ့တော့မယ်ဆိုရင်အင်္ဂလိပ်စာပြမြန်မာစာပြပြချေကဖတ်ပြီးတော့ဒီချပြလိုက်တယ် တော့မတလုံးတီတလုံးတီဖတ်ပြတယ်ဖတ်ပြပြီးတော့မလည်းပြင်ကဖတ်ခဲ့ကြလို့ဆိုတော့အတန်းနဲ့ရောက်တဲ့အခါကျတော့ဆရာကပထမအဦးဆိုဘာမှမလုပ်သေးခဲ့ကြောက်သမုန်းနဲ့ကျွန်တော်တို့ဟိုတုန်းကတော့ကြောက်သမုန်းက၄ဓာတ်အထိကြိုင်ရပါတယ်အဲဒီကြောက်သမုန်းနဲ့၄ဓာတ်အထိကြိုင်ပြီးတော့တပ်ပုံပေးလိုက်တော့တပ်ပုံကိုဆရာကရှောင်းပြီးတော့ပထမဒီဖတ်နောက်နှစ်ခါသုံးခါဒီဖတ်ပါပါပါပြီးတော့ရေးတာနော
ပြောတော့ဖလိုက်တော်ပြီးစာုပ်ပိတ်ပြောသားမှာအဓိပ္ပာယ်ဆိုတော့အဲ့ဒီမှာဘာကိုကွဲပြားတာလဲဆိုတော့စာစကားနဲ့ဗဇက်ကနှုတ်ကပြောတဲ့စကားနဲ့အဲ့ဒီကနှစ်ခုခွဲလာတာပဲစာစကားကိုဖတ်ပြီးတော့ရှင်ရောကဘာနဲ့ဒီဘင်းနဲ့ပြမနာတာမင်းနန်းစံလုံးမူလီတွေထိုးခါနိုင်ဘာလဲဆိုတော့လာတော့စာုပ်ပိတ်လိုက်ကြတော့အရင်တော့က ชีรุงอ่ะบางทีบีมาเปรมะเนี่ยมีนั้นซะเนี่ยไอ้ขาจะတော့ว่าแล้วสุดแล้วตุบะซักกะสกาลนี่ดิเปล่าล่ะတော့ไอ้นี่โลปิ่ลุ่ชิงอาภิญดิปัญญาดิอลุหาอาถาไอ้ไม่รู้บ่ฮู้ลูกอะกูก็ไม่ต้มมันนี่ลูกไม่ผิดแพ้เนี่ยเจ้าญาติมาสาวพัดพัดเปลี่ยนเป้ยเป้ยเปลี่ยนสาวมันพัดแต่ฤษากูสกะบีเนี่ยมันติดแล้วอดิเวเปล่าซ้ําสวยเพียงตุเปล่าได้สกาอดิเวเนี่ย 똥봉네
Okay, hold on, English, I don't too need to go, but my son, too need to go, English, I'm not being a day, don't be on your other. A comma, go, check a loan, I do to our lady net. A sad to the bureau, I let my mother to do a bull to our lady, a bureau. Come on, any cynic lady, I general look for, no? Okay. You know, Joma, Sadisagoji, come on, a detail of it. Detail at the day, Joma, the coup. No, Tema, Bion, as a gata coup is the coup. Savane, Belubian, Yimes, and Joma, Bian, Apia. ပြောတဲ့စကားကိုစာနဲ့ရေးခန်းကြီးအဖြစ်လည်းပဲပြောစကားကိုစာနဲ့ရေးတာမယ်စောစောကစာရေးမရှိသလိုစာနဲ့ရေးထားတဲ့ဟာကိုလည်းပဲပမာလို့စကားပြင်းနဲ့ပြန်ပြောခြင်းအဖြစ်စာစကားကိုနှုတ်စကားကြောင်းနိုင်မယ်ဆိုတော့ဒီလိုအပြောင်းလဲနှမျိုးစလုံးကိုကျွင်းညင်နားလည်ခြင်းဖြစ်စာဟာစာတခြားစကားဟာစကားတခြားပို့ပြီးတော့နှစ်ဖက်စလုံးမှာကျွင်းညင်ပြီးွာလာမယ်ကျွန်တော်ကောင်းနေဖြစ်လာမှာမဟုတ်ပါဘူးအဲ့
ကျွန်တော်တို့တော့ငါတက်များပါတယ်ဟုတ်ကဲ့အဲ့တော့ကျွန်တော်တို့ကဆိုရင်ဘယ်လိုရှိလဲဆိုတော့စာမှုဘက်မှာမပါသလိုလေးပဲသင်းနေရတဲ့အဲအလုပ်တစ်ခုရှိတာကျွန်တော်မှတ်မိတာကလေးခန်းရောက်တဲ့အခါကျတော့လေးခန်းကလည်းအစိုးရစာမှုဘက်ဖြစ်နေတော့ပါတကယ်ဆိုရင်စာမှုဘက်မှာမင်းမအချက်လောက်ပဲဖိတ်ပြီးတော့သိဖို့ကောင်းတယ်ကျွန်တော်တို့ကဒီလိုမဟုတ်ဘူးဘယ်လိုသင်ရလဲဆိုတော့တနင်္ဂနွေတပတ်မှ
ကျွန်တော်တို့လူတွေကအဲ့ဒီမှာညနေခင်းလေညနေခင်းလေဆရာကပိုင်းလို့လဲဆိုတော့အင်္ဂလိပ်လိုပုံပြင်းလေးတစ်ခုပြောလိုက်တယ်ပုံပြင်းလေးတစ်ခုပြောပြီးတော့ဆုံးတော့ကတယောက်လည်းညွှတ်ထုတ်လိုက်တယ်ထားပြီးတော့ဗမာလူပြောတာမင်းထင်းလို့ပြောမှိုင်းဆရာထောက်မှာအပြစ်မရှိဘူးဆိုတာအဲ့ဒီခါမှာကလေးကထားပြီးတော့သူထင်းတဲ့အတိုင်းရှောက်တော့ဗမာလူပြန်သွားတဲ့ခါဆရာကပြုတ်ပြင်းပြုတ်ပြင်းပြုတ်ပြင်း
ပြောခိုင်းနေရောက်ပြောပြီးတဲ့အခါကျတော့ဆရာကအင်္ဂလိပ်လိုထပ်ပြီးတော့ဗမာလိုပြောပြီးတော့အင်္ဂလိပ်လိုတစ်ခါထပ်ပြီးတော့ဒုတိယအကြိမ်ထပ်ပြီးတော့အင်္ဂလိပ်လိုပြောတယ်ပြောပြီးတော့မှကိုင်းအဲ့ဒါရေးကြတော့အင်္ဂလိပ်လိုရေးရပါတယ်ရေးတော့ကအင်္ဂလိပ်စာတိုးရတယ်မြန်မာစာမလဲဒီလိုပဲပုံပြင်လေးတစ်ခုဆရာကပြောလိုက်တယ်ပြောပြီးပြီးတော့နားလည်ရပါလားနားလည်ပြီထပ်ပြောအောင်မယ်ဆိုပုံပ
ခတ်တူလူလေးတွေပေါ့ဗျာအဲဇာမင်းနာတော့လောက်အဲ့လိုပုံပြင်လေးတွေပါလေရေးကြတယ်အဲ့ဒီအလေးအထားရေးလာခြင်းအပြင်ဆရာကတခါတခါပြောသွားတဲ့အခါမှာပုံပြင်ပြောသွားတဲ့အခါမှာစကားပြေယူစကားလေးများလဲပါခြင်းပါသွားပါတယ်အဲ့ဒီအခါမှာစာရေးနဲ့ကျောင်းသားကစာစကားလေးနဲ့ရေးတာရေးရပါတယ်အဲ့ဒီလိုအလေးအထားမျိုးလေးတွေပါလေတွေကတော့ကောင်းတော့ကောင်းပါတယ်သို့တော်လည်းပဲ เจ้าเมียมากูก็ตีนอะไรบาตาญาติก็เลยอดอลออดอกูเมียนี่တော့อุปมาสัวတော့ล่ะเจอเราเจ้ามาไอ้นูอ่ะตีนอะไรฉอกด้ามาเวทันเตียตะวะตีนอะไรคนละตันเจอเราเวทันเตียตะอุลุงตีนอะไรสรุปเมียมาซะก็ดาเบล่ะรู้สรุปเมียมาซะก็ตะดาเยดีหาเยสาธิสากุเยดีหาไม่ใช่ไอ้นี่ต้มหมู่เนี่ยชื่อไปมั้ยลูก ဒီဝိသံတရားဇာတ်ထဲမှာပါလာတာကဥပမာအားဖြင့်ဖုန်ကြီးမိဖုရားကြီးကသိသိမင်းကြီးကိုလျှောက်ထားတယ်မင်းတို့အကြည့်ဆယ်ပါးနဲ့ပြည့်စုံတဲ့ငါကဘယ်လိုဖြစ်ပါလဲဘာလဲဆိုလျှောက်ပြီးတော့သွားရဲ့ဇာတ်ထဲမှာမင်းကြီးတရားဆယ်ပါးမပွားတော်လဲပဲဆရာကမင်းကြီးတရားဆယ်ပါးပတ်ပြီးတော့ပေးတော့အဲ့ဒါဖတ်ရဖတ်ပြီးတော့ကြည့်ရဇာမိုးမှာမင်းတဲ့မင်းကြီးတရားဆယ်ပါးဟုတ်ဒီကပါလဲ ဆိုလိုက်တဲ့အခါမှာအဲ့ဒီမင်းကြီးတရားဆရာပါအစာအုပ်ထဲမှာမပါဘူးထက်ကလေးကလည်းပါထားတယ်မင်းကြီးတရားဆရာပါလည်းပြည့်စုံတော့မင်းဖြစ်သည်လို့ဆိုလိုက်ရင်မင်းကြီးတရားဆရာပါဟူဒီကအပဲနေအဲ့ဒါတွေပါလေသင်ရတော့ကဝိသံတရားတောက်ထဲကိုခြောက်တမ်းနဲ့ခွန်တမ်းမှာသင်ရတယ်လို့ပဲတခါလေးကိုကြေးပြီးတော့မှုတ်ပြီးတော့နေအောင်ဒီထဲကတော့မင်းကျင်တာမေးရောအဆုံးကိုပြည့်ပြည့်စုံစုံသင်တာပဲအဲ့နောက်ဆု
ก็ได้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 
non come a jello, ne tanti o mia medium, la mimma di uva qua, mendo, anni la cassiaga, papia la bo, patai da che, disastro. Holiva, sero yita le salon, o dondra bombi, rama donga, ye qui pedi, ni e county over Melane, isa utu la dubbi, gisu matta, ne la tade, da on bale su gro. Sago, tankarinja, patte, nidi, va, dimmelo, pile Myamasa, Eddie Carum, and Oliver, Ho Carum, I sent down a lever. English letter be so be Melu, Padayaka, Nero, a Telu, Yavare. A cool kama, General, the Mulanama, Myamasa, of the Melu, Solishino, Eddie Mulanama, of ye, the Chapada did it. Ayaya, my level, Pama Luba, Yeni, Yarabe, Pama, and Jero, Niti, Rubalo, Solare, Drew, Dini, Velu. Any needy, my love, Myanmar Luba Dinero, Myanmar Sajana, Tin Jabu, Sayabi Samu, Myanmar, Jomyama, Sayamia, Kuranga Sabu, Lila, Bilo, Ujala Lushi, no, 2 days, Yala Shiba, eh? Ara, the Mubo.